ສະໜາມສະໄໝໂບລານພີ່ນ້ອງ. ຍິ້ມສວຍໆ ໜຶ່ງ ສອງ ສາມ ໂອເຄ ຕາມສະບາຍ ສອງ ສາມ ໂອເຄ ອີກ ໜຶ່ງ ສອງ ສາມ ໜຶ່ງ ສອງ. ໄປ ກຳລັງເດີນທາງອອກສະຖານທີ່ ຈາກສະຖານທີ່ທີສອງເນາະ. ນີ້ ນິຕ້າກໍໄດ້ໄປນຳທຸກທີ່ເລີຍ ນິຕ້ານີ້ ຕາພາໄປ. ບາງຄົນເຂົາກໍວ່າເປັນທີ່ບູຊາຍັນນະຄັບ ແຕ່ຄວາມເຊື່ອຂອງຜົມສ່ວນຕົວຄົນດຽວນະ ອັນນີ້ໄມ່ກ່ຽວກັບໃຄ ຜົມມີຄວາມເຊື່ອວ່າເປັນທີ່ເຜົາສົບໃນຍຸກນັ້ນ ເພາະດູຈາກລັກສະນະນະຄັບ ອັນນີ້ໄມ່ຕ້ອງໄປເລົ່າໃຫ້ໃຄຟັງນະຄັບ ຄວາມເຊື່ອຂອງຜົມລ້ວນໆ ແຕ່ຜົມອັດວິດີໂອໄວ້ແລ້ວ. ໂອເຄຄັບ ຂອບຄຸນມາກພີ່ນະຄັບ ດຽວຈຸດຕໍ່ໄປນະຄັບ ຈຸດສຸດທ້າຍແລ້ວ ຈຸດທີສາມນະຄັບ ດຽວຜົມຈະໄປຈອດໃຫ້ນັກທ່ອງທ່ຽວລົງດ້ານກາງເມືອງນະຄັບ ຫຼັງຈາກນັ້ນນັກທ່ອງທ່ຽວກໍເດີນຊົມຕາມອັດທະຍາໄສເລີຍນະຄັບ ໂບລານສະຖານກໍຈະມີສາມຈຸດໃຫຍ່ໆທີ່ຕ້ອງເດີນຊົມກັນເອງນະຄັບ ຈະມີປາງສອງພີ່ນ້ອງ ເຂົາຄັງໃນນະຄັບ ປາງສີເທບນະຄັບ ຊົມເສັດແລ້ວ ຫຼືວ່າຢາກກັບນະຄັບ ກໍມາລໍລົດຢູ່ເຕັນສີຂາວ ຈຸດກາງເມືອງ ຈະມີເຕັນຂາວໃຫ້ລໍລົດກັບນະຄັບ ຂຶ້ນຄັນໄຫນກໍໄດ້ ຂາກັບ ດຽວລົດເຮົາຈະວົນຢ່າງເງີ້ຍເລື້ອຍໆ ຈົນເລີກງານ 4 ໂມງເຄິ່ງນະຄັບ ຫຼັງເຕັນຂາວກໍຈະມີຫ້ອງນ້ຳ ຖັດໄປກໍຈະເປັນຄາເຟນະຄັບ ກາແຟ ເຄື່ອງດື່ມ ນີ້ກໍຈະເປັນລານທາງຍ່າງ ໄອສະກຣີມຄົນແຄະນະຄັບ ເສື້ອ ໝວກ ໜັງສື ອະໄລແບບນີ້ນະຄັບ ແລະໃຄທຳໂຄງການຄົນລະເຄິ່ງມາກໍຄາເຟມີນະຄັບຜົມ ຄົນລະເຄິ່ງແກ້ວນະຄັບ ຈັດໄປນະຄັບ ລັດເຄິ່ງໜຶ່ງ ເຮົາເຄິ່ງໜຶ່ງນະຄັບຜົມ ລັດຖະບານນະຄັບ ໂອເຄຄັບ ຈຸດແລກທີ່ຜົມບອກໄປນະຄັບ ດ້ານຂວາມືຕົງນີ້ນະຄັບ ມີຊື່ວ່າປາງສອງພີ່ນ້ອງນະຄັບ ປາງສອງພີ່ນ້ອງກໍມີອາຍຸ 900 ປີນະຄັບ ເຖິງ 1000 ປີນະຄັບ ເປັນສາສະໜາຮິນດູນະຄັບ ປຽບສະເໝືອນວັດໂບລານນະຄັບ ຈຸດທີສອງຄືເຂົາຄັງໃນນະຄັບ ເຂົາຄັງໃນເປັນສາສະໜາພຸດ 1400 ປີນະຄັບ ຕົງສັງກະສີແດງໆກໍຈະມີຮູບປູນປັ້ນນະຄັບ ແກະສະຫຼັກຄົນແຄະຫ້າໜ້າດ້ວຍກັນນະຄັບ ຈຸດສຸດທ້າຍນະຄັບ ປາງສີເທບນະຄັບ 900 ປີເຖິງ 1000 ປີນະຄັບ ທີ່ເຮົາມາຊົມກໍຄືວັດໂບລານນັ້ນເອງນະຄັບຜົມ ກ່ອນລົງລົດກໍຢ່າລືມອາໄລໄວ້ບົນລົດ ເຜື່ອໄມ່ໄດ້ເຈີຄັນເດີມນະຄັບ. ປາງສີເທບ ປະຫວັດສາດໂບລານ ໂອ້ໂຫ ສວຍມາກ ຕາ ຕາເອີຍ ບຸນວາສະໜາແທ້ໆ ໄດ້ມາທ່ຽວມາຊົມ. ມີແຕ່ຕົ້ນມະຂາມເນາະ ຕົ້ນມະຂາມເຕັມເລີຍ ເຫັນບໍ່? ເຂົາໃຫ້ກິນບໍ່? ໄປລົງ ງາມຈົນເມືອງຖະຫຼົ່ມທະລາຍ ໄປ ໄປເດີ ອານິຕ້າ ລົງລູກ. ອັນນີ້ໝົດແລ້ວບໍ່? ໝົດແລ້ວ ປະຢູ່ເທິງລົດກໍໄດ້. ໄປຫ້ອງ ພີ້ ພີ້ ຖັງຂີ້ເຫຍື້ອ ຖັງຂີ້ເຫຍື້ອ ມາ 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 ພໍ່ອຸ້ມມາ. ຮະ ມາອີ່ຫຍັງ? ມາພີ້ ມາຟັງປະຫວັດສາດພີ້. ຕອນເປັນເນີນຂາວດິນເນຍ ເຂົາກລົບເນຍ ເຂົາມາຂຸດພົບເຈີ ກໍ ອໍ ເອົາດິນອະໄລອອກ ຄັບ ເອົາມືຂຸດກໍພິລຶກເນາະ ເກັ່ງໄດ້ ນີ້ຂຸດເອົາເລີຍໃຊ່ໄໝຄັບ? ໂບລານສະຖານ ເມື່ອກ່ອນເປັນພູເນາະ ທັບຖົມ ດິນກົບ ດິນກົບມັນ ດິນມັນຫັກໄປຫັກມາກໍມອງໄມ່ເຫັນຢ່າງນີ້ນະ. ອໍ ເອົາອັນນັ້ນອອກໄປ ອັນນີ້ເຂົາຮື້ອອກ ເຂົາຮື້ດິນອອກໄປ ແລ້ວກໍເຫັນເປັນພື້ນທີ່ຢ່າງນີ້ ພື້ນທີ່ນັ້ນ ອົງນີ້ນະ ອົງນີ້ເຫັນເປັນຮ່ອງຮອຍຢູ່ ອັນນີ້ເຫັນແລ້ວເນາະ ຕົງນີ້ ສະໄໝກ່ອນ ໂດດຫີນສະໄໝກ່ອນ. ໂອ້ ມັນກະຈັດກະຈາຍແຕກຫັກ ໜ້າຈະເປັນເມືອງຍິ່ງໃຫຍ່ຈິງໆເນາະ ຫຼວງຕາ ສະໄໝກ່ອນຍິ່ງໃຫຍ່ ຍິ່ງໃຫຍ່ມາກເລີຍ ດູຈາກສະຖານທີ່ ເປັນເມືອງທີ່ຍິ່ງໃຫຍ່. ເອົາບູລະນະໝົດເລີຍ ໃຊ່ ເມືອງໄທບູລະນະທັງເມືອງຂະເໝນ ໂອ້ ຢູ່ກະຈັດກະຈາຍ. ອໍ ເຂົາບູລະນະໝົດ ສວຍງາມເລີຍ. ນິຕ້າ ນິຕ້າ ມາເລີຍລູກ. ໂອ້ຍ ມາ ມາ. ມັນສູງເນາະ ເຂົາຄົງໄມ່ໃຫ້ຂຶ້ນ ຫຼວງຕາ ໜ້າຈະ ຂຶ້ນໄດ້ ແຕ່ມັນສູງ ຢາກຂຶ້ນກໍຂຶ້ນ ໄປດູ ແຕ່ຂ້າງໃນກໍມີອະໄລເປັນທີ່ຢູ່. ອໍ ດູໄວ້ເປັນຮອບ. ອັນນີ້ຕາແຂງແຮງມາກຄ່ະ. ນິຕ້າເກັ່ງເນາະ ນິຕ້ານີ້. ສີເທບ ນິຕ້າ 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 ຍິ້ມ ຍິ້ມນິຕ້າ. ໂອເຄ ໄດ້. ປະຫວັດສາດໂບລານ. ໂອເຄ ໂອເຄ ເກັ່ງມາກຄ່ະ ເກັ່ງ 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 ເກັ່ງ. ໂອ້ ເປັນອາລະຍະທຳທີ່ເກົ່າແກ່ ພີ່ນ້ອງ ເກົ່າແກ່ສຸດ 1500 ກວ່າປີ. ອາລະຍະທຳທີ່ເກົ່າແກ່ທີ່ສຸດ. 1900 ກວ່າປີ. 1900 ເນາະ ທັງໝົດ 1900 ກວ່າປີ. ນີ້ສະນ້ຳສະໄໝໂບລານເຂົາທຳ ສະນ້ຳສະໄໝໂບລານ ພີ່ນ້ອງ ເພິ່ນເອົາຈຸດບໍລິການຂໍ້ມູນ. ໂອ້ ຄົນຍັງບໍ່ມານີ້ ຜູ້ເຫັນບໍ່ ຄວາມໃຫຍ່ ຄວາມກວ້າງ ກວ້າງມາກ ກວ້າງ ອາລະຍະທຳເກົ່າແກ່ທີ່ສຸດນີ້. ໂອ້ ເພິ່ນເອົາເຫຼັກຄ້ຳໄວ້ເນາະ ຢ້ານມັນພັງ ຢ້ານມັນຖະຫຼົ່ມ. ໃຊ່ ເຫຼັກ ຢ້ານມັນພັງ ກົວມັນຈະຖະຫຼົ່ມ. ຫ້າມຂຶ້ນ. ໂຕນີ້ດົນກວ່າໂຕໄປຢູ່ບຸລີລັມ. ໄປເລີຍ ໄປເລີຍ ເຂົ້າໄປເລີຍ ດຽວຖ່າຍໃຫ້ ເຂົ້າໄປເລີຍ. ສີ່ສາວ ສີ່ສາວ ໄປ ໄປ ດຽວຖ່າຍໃຫ້. ສີ່ສາວໜຶ່ງໜຸ່ມ. ໂອເຄ ມາ ດຽວຖ່າຍຮູບໃຫ້ສວຍໆ. ໂອເຄ ແປັບໜຶ່ງເດີ. ໂອ້ໂຫ ເອົາແບບນີ້ເຫັນໝົດເລີຍ. ຍິ້ມສວຍໆ ໜຶ່ງ ສອງ ສາມ ໂອເຄ ອີກຮູບໜຶ່ງຄັບ. ດຽວຈະຖ່າຍອີກຮູບໜຶ່ງ ແປັບໜຶ່ງເດີ ເອົາແສງຂຶ້ນກ່ອນ. ໜຶ່ງ ສອງ ສາມ ໂອເຄ ໄດ້ແລ້ວ. ສີ່ສາວໜຶ່ງໜຸ່ມນັ້ນແຫຼະ ແຝດເລີຍເນາະ. ໄວ້ເລີຍ ດຽວຈະສົ່ງໃຫ້ທີດຽວນະຄັບ. ຄັບ ຄັບ. ອັນນີ້ 20 21 ອັນນີ້ 18 16 16 16 17 ຄັບ ພີ່ນ້ອງກັນເລີຍ. ພີ່ນ້ອງກັນເລີຍ ຄົນໂຕ. ໂດຍ. ໃຊ່ຄັບ. ອໍ ດຽວໄປເຫັນບ້ານແລ້ວ. ຄັບຜົມ ແລ້ວກໍຈະໄດ້ເຫັນແລ້ວ. ໄປຫຼິ້ນນະເຊນາໂນອີກ. ດຽວພາໄປທ່ຽວຊົມທຳມະຊາດ ທາງໂນ້ນຈະເປັນເຊ ເປັນນ້ຳເຊ ນ້ຳທຳມະຊາດ ທຳມະຊາດ. ມາ ນິຕ້າ ມາຖ່າຍຮູບລູກ. 2 ປີທີ່ແລ້ວ ມັນຍັງມີອະນຸສາວະລີໃຫຍ່. ຢ່າເດີ. ເປັນຊຳນິງາມ. ໜຶ່ງ ສອງ ສາມ ໄດ້ ພໍດຽວ. ໂອເຄ ມາ ຖ່າຍໃຫ້ອ້າຍແດ່ ຖ່າຍໃຫ້ອ້າຍແດ່. ອ້າຍຄືແຈ້ງແທ້. ແຈ້ງ. ມາ ອາທິດາ ຈັບ ຖ່າຍອ້າຍແດ່ເດີ ຫຍັບເຂົ້າມານີ້. ໂອເຄ ມັນມືດແລ້ວເດ້ນີ້ ປັບແສງຂຶ້ນແນວນີ້ເດີ. ໂດຍ. ໂອເຄ ນິຕ້າ ຖ່າຍນຳພໍ່ບໍ່? ເອົາມາ ນິຕ້າ ແກ້ວຕາ ມາຈັບກ້ອງໃຫ້ແດ່. ໂອເຄ ແຕະນີ້ເດີ ຄັນມັນດັບເດີ. ໂດຍ. ໂອເຄ ໄປ ນິຕ້າ ມາລູກ. ແມ່ນິຕ້າ. ຄົນລະຂ້າງ ເອົາເລີຍ ຍິ້ມໃສ່ກ້ອງລູກ. ນັບກໍໄດ້ ໜຶ່ງ ສອງ ສາມ ເອົາຮູບດຽວເດີ. ໜຶ່ງ ສອງ ສາມ ໄປ ໄປລູກ ໄປ ມາ ໄປ ໄປເບິ່ງຫຼວງຕາໄປຮອດພຸ້ນລະ ສີເທບ. ອັນນັ້ນນົກ ຕອນນີ້ເຮືອນນົກແລ້ວ ເປັນນົກຢູ່ແລ້ວນີ້. ໂບລານສະຖານ ໂບລານສະຖານສວຍງາມເກົ່າແກ່ໂບລານນີ້. ມາເບິ່ງອາລິຍະທຳນີ້ ລົງມາລູກ ຄົນບູຮານນີ້ ໜຶ່ງ ຄົນບູຮານ ສອງ ເກັ່ງ ສາມ ຄົນບູຮານ ສີ່ ຫ້າ ໜຶ່ງ ສອງ ສາມ. ເອົາ ແກ້ວຕາມາ ຍິ້ມ ຍິ້ມ ໜຶ່ງ ສອງ ສາມ ໂອເຄ. ໂອ້ ນີ້ບໍ່ ໂບຮານສະຖານນີ້ ໂຕນີ້ກໍຄືເຂົາເຈົ້າຂຸດຄົ້ນພົບໃນບໍລິເວນນີ້ ເຂົາເຈົ້າກໍຈະເອົາມາຕັ້ງໂຊ ແຕ່ເຂົາເຈົ້າກັ້ນໄວ້ບໍ່ໃຫ້ເຮົາເຂົ້າໄປເນາະ. ອັນນີ້ ນີ້ຫີນແກະສະຫຼັກ ຫຼາຍຟ້າຫຼາຍປີມັນກໍກ່ອນລົງນີ້. ໂອ້ ອານາຈັກສີເທດແທ້ໆແຫຼະນີ້ເນາະ. ໄປ ໂຕນີ້ຍິ່ງໃຫຍ່ອະລັງການທີ່ສຸດ. ອັນນີ້ຄືໂບຮານສະຖານ ຂຶ້ນບໍ່ໄດ້ມັນ ພະທາດແລ້ວນີ້ ສີເທບແລ້ວນີ້. ໜ້າເສຍດາຍອັນນີ້ອະ ເຮືອນ ແຕ່ວ່າມັນບໍ່ຄຸ້ມ ຂຶ້ນໄດ້ເລີຍເນາະ. ຍ່າງໄປກ່ອນເລີຍ ຍ່າງໄປທາງໜ້າ ໂອເຄ ໄປ. ຈຸດນີ້ແຫຼະເປັນຈຸດໃຫຍ່ທີ່ສຸດ ປາງສີເທບ ເກົ່າແກ່ທີ່ສຸດ ຍຸກ 1900 ປີ. 1900 1900 ປີນີ້ ອານາຈັກສີເທບນີ້ ເກືອບ 2000 ໃນ 10 ປີ ຍັງ 100 ປີ. ດຽວກໍຮອດແລ້ວ ນີ້ບຸນວາສະໜາທ່າເຈົ້າແລ້ວໄດ້ມານີ້. ແຕ່ກ່ອນນີ້ຄືຊິແມ່ນເປັນວັງນະ ຢູ່ໃນນີ້ເນາະ ເປັນວັງເປັນອີ່ຫຍັງແລ້ວແຫຼະນີ້ ແຕ່ມັນຫຼາຍປີແລ້ວມັນກໍເລີຍຖະຫຼົ່ມ. ໄດ້ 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 ໄປ ໄປຢືນ ແລ້ວສາມສາວເຂົ້າໄປຖ່າຍ ສອງສາວ ສາມສາວເດີ ໃຫ້ປະໂລະຖ່າຍກ່ອນ ຄັບ. ໄດ້ຄັບ ແປັບໜຶ່ງຄັບ ເດີ ໜຶ່ງ ສອງ ສາມ ໂອເຄ ໄປ ມາຖ່າຍຮູບກັບນ້ອງກ່ອນມາ ເຂົ້າມາຖ່າຍຮູບກ່ອນ ຖ່າຍຮູບກ່ອນມາ ຖ່າຍຮູບແລ້ວເຈົ້າບັດຂາອອກ ເຈົ້າກໍເລາະຖ່າຍຮູບເມືອເລີຍ. ໄປ ເພິ່ນບໍ່ກຳນົດເວລາຢູ່ນີ້ ມີແຕ່ເຮົາກຳນົດເອງຕົວນີ້. ເອົາ ມາ ມາ ມາຖ່າຍນີ້ ຢ່າມາທາງໜ້າພີ້ ມາ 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 ພໍແລ້ວ ຢ່າມາ ຢ່າມາເລັວ. ຈັບມືບໍ່? ຈັບມື ໂອເຄ ມາ ຈັບມືລູກ ຈັບມືງາມໆ. ຍິ້ມ ຍິ້ມ ຍິ້ມງາມລູກ ຍິ້ມງາມ ຍິ້ມງາມ ເຫັນກ້ອງ ໜຶ່ງ ສອງ ຍິ້ມລູກ ຍິ້ມ ພີ້ເບິ່ງເພາະພີ້ ໜຶ່ງ ສອງ ເຫັນແຂ້ວ ຍິ້ມເຫັນແຂ້ວ ເອົາອີກຮູບໜຶ່ງ ອີກຮູບໜຶ່ງລູກ ນີ້ ຊິສົ່ງໃຫ້ສາວນີ້ ຮູບງາມໆເລີຍນີ້ ເອົາ ໜຶ່ງ ສອງ ສາມ ຍິ້ມດີໆ ຍິ້ມ. ໂອ້ຍເນາະ ໂອເຄ ງາມແລ້ວ. ຮູບນີ້ຄືດຳແທ້ວະ. ໂອເຄ ເອົາ ໄດ້ແລ້ວ ໄດ້ແລ້ວ. ດຳຕົວນ້ອງເອງ. ງາມແລ້ວ ສວຍມາກ. ວາສະໜາບໍ່? ວາສະໜາກັບແມ່ນິຕາ ບໍ່ແມ່ນ. ໂອ້ຍ ແມ່ນິຕາກັບຜູ້ ພະລຸມພະລົວ. ອ້າວ ໂອ້ຍ ຄັກເດ້ພີ່ນ້ອງເອີຍ ສະອອນເດ້ ອານາຈັກ ອານາຈັກສີເທບແທ້ໆແຫຼະນີ້ ໃນບໍລິເວນນີ້ ມາແລ້ວມີຄວາມສຸກພີ່ນ້ອງເນາະ ມີຄວາມສຸກຫຼາຍໆບໍລິເວນ. ນີ້ລູກຂ້ອຍ. ອ້າວ ອ້າວ ຕັ້ງ ເອົາ ຖ່າຍກັບແມ່ນີ້ລູກເອີຍ ຖ່າຍກັບພໍ່ລະແລ້ວບໍ່? ແມ່ເຈົ້າຊ້າເລີຍ. ໄປ ຂຶ້ນໄປ ພີ່ມາຖ່າຍໃກ້ໆ ພີ່ຈັ່ງງາມ. ຖ່າຍໃກ້ໆ ຖ່າຍໃກ້ມັນບໍ່ເຫັນໝົດ ມັນເຫັນໝົດ. ອັນ ທິດາ ຖ່າຍໃກ້ໆ ພີ່ ຖ່າຍໃກ້ໆ ພີ່ຈັ່ງງາມ ຖ່າຍໃກ້ແລ້ວມັນເຫັນແຕ່ທາດ ມັນບໍ່ເຫັນບໍລິເວນກວ້າງໆ ມັນເລີຍບໍ່ງາມ. ນັ້ນລະ ສ່ຳນັ້ນລະ ເອົາຖ່າຍ. ນີ້ມັນຈະເຫັນກວ້າງໝົດນີ້ ບໍລິເວນລອບໆປາສາດນີ້. ມາ ເອົາ ນິຕາເຂົ້າໄປ. ມາລູກ ມາຖ່າຍກັບແມ່. ອ້າວ ຖ່າຍ. ນິຕາ ລຸກຂຶ້ນ. ໂອເຄ ເອົາລູກໄວ້ນີ້ ນີ້ ງາມໆ ນີ້ ເອົາເລັວໆ ນິຕາ ນິຕາເອີຍ ເອົາຍິ້ມ ຍິ້ມ ຍິ້ມ ນີ້ ພໍ່ອອກໄປນີ້ ພໍ່ຊື້ກະແລັມໃຫ້ ລຸກຂຶ້ນ ໄວໆ ຍິ້ມງາມເລັວ ຍິ້ມງາມ ໜຶ່ງ ສອງ ໜຶ່ງ ສອງ ສາມ ເລັວໆ ນີ້ໆ ໄປຖ່າຍໃຫ້ກ່ອນເດີ. ໜຶ່ງ ສອງ ສາມ ເຮັດເກັກງາມໆໂລດ ໜຶ່ງ ສອງ ໂອເຄ ຕາມສະບາຍເລີຍ. ມາ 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 ເອົາ ເອົາ ມາ ໜຶ່ງ ສອງ ສາມ ໂອເຄ. ຂອບຄຸນ ຂອບຄຸນ. ໄປ ໄປ ເອົາ ຖ່າຍຕາມສະບາຍ. ດຽວຕາໄປ ໄປ ນິຕາລູກເອີຍ ດຽວຊິລົດສົ່ງລົງກຸ່ມບໍ່ຍາກ ໄປ ນິຕາ ມາເລັວລູກ. ມາເລັວ ມາເລັວ. ອັນນີ້ໂບຮານສະຖານ ນຳບໍ່ທັນຫຼວງຕາແລ້ວ ຫຼ ຫຼວງຕາໄປກ່ອນລະ. ໂອ້ ເປັນຮູບປັ້ນເນາະ ແຕ່ລະບ່ອນແຕ່ລະສະຖານທີ່ນີ້ເພິ່ນບໍ່ໃຫ້ເຂົ້າໃກ້. ໂອ້ ເປັນຮູບປັ້ນ ຮູບປັ້ນໂບລານ ແຕ່ວ່າມັນຖືກທັບຖົມຫຼາຍຟ້າຫຼາຍປີແລ້ວເດ້. ນີ້ມີຮູບປັ້ນຄົນ ແຕ່ວ່າເພິ່ນຮັກສາໄວ້ ບໍ່ໃຫ້ນ້ຳຝົນຍ້ອຍຖືກ ຢ້ານມັນເຈື່ອນ. ໂບລານສະຖານສີເທບ ໃນບໍລິເວນຮອບ. ໂອ້ ຜີແຮງງາມນີ້ ນີ້ ຍິ່ງສວຍເລີຍຕົງນີ້ ຈຸດລານນີ້ ທີ່ເຂົາເຈົ້າມຸງຫຼັງຄາໄວ້ ຄືຊິແມ່ນ ຢ້ານຝົນຕົກ ແລະ ຢ້ານມັນ ຫ້າມຂຶ້ນໂບລານສະຖານ ເພິ່ນກໍມີຂໍ້ຫ້າມເນາະ. ໂບລານສະຖານສີເທບ ຕາ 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 ລູກ ເປັນສະຖານປັດຕະຍະກຳຮິນດູ ຮິນດູບໍ່ ສາສະໜາພຸດ ພຸດຕິເນາະ. ຕາລູກ ຢາກຍ່ຽວຫຼືຢາກອຶ ຕາລູກ ຫ້ອງນ້ຳຢູ່ໃສແມ່? ຮະ? ນີ້ ອັນນີ້ຄືໂບລານສະຖານເກົ່າແກ່ສີເທບ ພີ່ນ້ອງ. ໂອ້ຍ ສວຍ ສວຍງາມມາກ. ຫຼວງຕາ ຖ່າຍຮູບທາງໄຫນເນີ້ຍເຖິງຈະສວຍ? ມັນມີແຕ່ພວກລົດລາເລີຍ ຖ້າລົດໃຫ້ເຫັນຊັດໄປຂ້າງໜ້ານະ. ຢາກຖ່າຍຮູບກັບຫຼວງຕາ ຄຽງໆ ເອີ ທາງໜ້າ. ອັນນີ້ເປັນແກະສະຫຼັກໂບລານ ໃຊ່ ທັງໝົດ ສ້າງດັ້ງເດີມເລີຍ ແຕ່ກໍກົວນະ ເຂົາເອົາສັງກະສີມາກັ້ນໄວ້. ອໍ ເຂົາຂ້າງໃນເປັນຄ້າຍໆເຈດີເກັບຊັບສົມບັດຂອງໂບລານ. ອັນນີ້ໃຊ່ໄໝຄັບ? ແຕ່ກ່ອນເປັນດິນມອງບໍ່ເຫັນເລີຍນະ ເຂົາໂກຍອອກ. ອໍ ເຮົາໄປຖ່າຍທາງໄຫນຄັບ? ຂ້າງໜ້າ ຖ່າຍຂ້າງໜ້າກໍໄດ້ ທາງນີ້ເນາະ. ຖ່າຍທັງກຸ່ມໄປກັນໝົດແລ້ວ ຄັບ. ໂອ້ ເນາະ ເພິ່ນກໍສ້າງມາສ້າງໄວ້ເນາະ. 2,000 ກວ່າປີພຸ້ນ ມີຮອດຕົ້ນໄມ້ປົ່ງຂຶ້ນນີ້. ຕົ້ນໄມ້ຂຶ້ນຈົນຕາຍ ເຫັນແຕ່ຮາກ. ເຫັນແຕ່ຮາກມັນ. ແຕ່ກ່ອນມັນເປັນດິນ ດິນກລົບໝົດ ມອງໄມ່ເຫັນເປັນຮູບເປັນຮ່າງ. ອໍ ແລ້ວອັນທີ່ເຮົາເຫັນໃນຮູບທີ່ມັນສວຍໆ ອັນນີ້ມັນ ນີ້ແຫຼະ ນີ້ແຫຼະທີ່ ອັນນີ້ໃຊ່ໄໝຄັບ? ເອີ ນີ້ແຫຼະ. ອໍ ອັນນັ້ນຂຸດເຈີເມື່ອກ່ອນ ຂຸດໃໝ່ໆ. ໃຊ່ ອັນນີ້ຖືກຝົນຖືກແດດ ມັນກໍເປັນຢ່າງນີ້ເນາະ. ເຮົາຈະຖ່າຍຕົງໄຫນຄັບ? ຕົງນີ້ໄດ້ໄໝຄັບ? ນີ້ກໍໄດ້ນະ ຕົງນີ້ເນາະ. ເອົາຕົງນີ້ແຫຼະ ເທບ ຕົວນີ້ຊັດອີກ. ອານິຕາ ແມ່ນິຕາເຂົ້າໄປ ຕາມມານີ້ ມານີ້ ມານີ້ ຖ່າຍຮູບ ມາແກ້ວຕາ ຖ່າຍຮູບ ມາ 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 ແກ້ວຕາມາ ມາແກ້ວຕາ ມາຖ່າຍຮູບກັບຫຼວງຕາ. ໄປ ນັ່ງຄົນລະ ນັ້ນແຫຼະ ໄປ ນັ່ງ ນັ່ງ ໄປ ນັ່ງລຸ່ມຫັ້ນແຫຼະຈັ່ງງາມ. ໂອເຄ ເອົາ ມຸມນີ້ເນາະ. ເອົາ ເປີດກວ້າງໆ ໂອເຄ. ເຂົາຄລັງໃນ ເຂົາຄລັງໃນ ເຂົາຄລັງໃນເນາະ ສີເທບ. ໜຶ່ງ ສອງ ສາມ ໂອເຄ ອີກຮູບໜຶ່ງ. ເອົາ ໜຶ່ງ ສອງ ສາມ ໂອເຄ. ມາແມັກ ມາຈັບກ້ອງຄືເກົ່າ ຄືເກົ່າຄືເດີມ. ເອົາຮູບອັນນີ້ຂຶ້ນນີ້ເດີ ແສງເດີ ແລ້ວກໍຖ່າຍຕົວນີ້ ແລ້ວມາຖ່າຍຕົວນີ້ເດີ. ມາ ໂອເຄ ອານາຈັກເກົ່າແກ່ໂບລານພີ່ນ້ອງ ໂບລານສະຖານທີ່ສັກສິດທີ່ສີເທບ. ບັນຍາກາດສວຍໆ ງາມໆ ເປັນບຸນວາສະໜາທີ່ໄດ້ເດີນທາງມາ. ພຸ້ນ ໄປຫາຫຼວງຕາກ່ອນ ໃນບ້ານເພິ່ນເປັນອົງຄະລັກພິທັກຫຼວງຕາ. ຄັກເນາະ ເຂົາເຈົ້າມີພະນັກງານມາອະນາໄມສະຖານທີ່ທ່ອງທ່ຽວ ປັດເປົ່າຕົ້ນໄມ້ທີ່ຫຼົ່ນລ່ວງລົງນີ້ ເພິ່ນຈະປັດກວາດຈົນໝົດເນາະ. ຄັກສະອາດພີ່ນ້ອງ ເພິ່ນເຮັດນີ້. ແບບນີ້ມັນກໍໜ້າທ່ຽວໜ້າຊົມແຫຼະ ໃນບໍລິເວນຮອບໆ ເນື້ອທີ່ນີ້ 1,300 ໄຮ່ນີ້ ກໍຄືຈະມີປາສາດຫີນນ້ອຍໃຫຍ່ ຄືຈະແມ່ນເຮືອນຂອງຊາວບ້ານໃນສະໄໝບູຮານ ສະໄໝໂບລານ. ນີ້ປາສາດແບບນີ້ຈະມີຢູ່ສອງຫຼັງ ມີຫຼັງນີ້ ແລະກໍຫຼັງພຸ້ນ ທີ່ເຮົາແນມໄປເຮົາຈະເຫັນ ຄືຊິແມ່ນ ເຫັນເປັນທາງໄປເລີຍນີ້. ແບບລັກສະນະຄືພະຕຳໜັກແມ່ນອີ່ຫຍັງນີ້ເນາະ. ເຮົາແນມໄປເຮົາຈະເຫັນປາສາດງາມໆ ສວຍໆ ນີ້ ສວຍມາກ ປາສາດສີເທບນີ້. ພະຕຳໜັກອາຍຸຫຼາຍພັນປີ ເນື່ອງຈາກວ່າສັງເກດຈາກຕົ້ນໂພ ຕົ້ນໄມ້ທີ່ມັນຂຶ້ນມານີ້ເນາະ. ນີ້ເຮົາຈະຂຶ້ນທາງຂັ້ນໄດທີ່ເພິ່ນເຮັດໃຫ້ ເພິ່ນຈະມີບັນໄດໃຫ້ເຮົາໄຕ່ເນາະ. ອັນນີ້ຫັ້ນຮ່ອງຮອຍ ຢ້ານມັນເຈື່ອນມັນຫຍັງກະ ມັນຊິບໍ່ແມ່ນໂບຮານສະຖານ. ສວຍງາມພີ່ນ້ອງເອີຍ ເປັນບຸນຕາບຸນວາສະໜາຂອງຄອບຄົວ ແລະກະຂອງສາມສາວໝົດສູ່ຄູ່ສູ່ຄົນທີ່ໄດ້ເດີນທາງມາຄັ້ງນີ້. ຕ້ອງຍົກຄວາມດີຄວາມງາມໃຫ້ຫຼວງຕາທີ່ເພິ່ນເມດຕາເຮົາ. ໂອ້ ອັນນີ້ຫີນຜຸພັງລົງມາເຍອະຕົງນີ້. ອິດແຕ່ລະກ້ອນ ປະໂທ ໃໝ່ໄປຈ້ະ. ໃຊ່ ແຕ່ມັນກໍລຸ້ນນານແລ້ວເນີ້ຍ ທຸບຫົວຄົນແຕກເລີຍ. ຢືນແຖວຕົງນີ້ໄດ້ ມາ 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 ໄປ ເຂົ້າໄປ. ຄົນຢູ່ເມືອງໄທຍັງໄມ່ເຄີຍມາເລີຍ ເພິ່ງມາຄັ້ງແລກ. ผมว่าถ่าย ถ่ายตรงนั้นใช่ไหมครับ ได้บารมีนะเนี่ย บารมีคนเรา จริง ໆ ເອົາມາ ໂອ້ຍ ທີ່ແຍກຊາດມາ ມາຄັບ ໄປໄດ້ທົ່ວເນາະ. ນັ່ງໄໝ? ຢືນໝົດໄໝ? ຢືນກໍໄດ້ ໄມ່ຕ້ອງນັ່ງ. ມາ ມາຄັບ ມອງກ້ອງນະຄັບ. ໜຶ່ງ ສອງ ສາມ ໂອເຄ ດຽວເອົາຮູບໜຶ່ງ. ໄປທົ່ວໂລກນະນີ້ ເລ່ນ. ເອົາ ໜຶ່ງ ສອງ ສາມ ໂອເຄ. ໄມ່ຢືນໄໝ? ໄປຖ່າຍໄໝ? ດຽວຖ່າຍໃຫ້. ສວຍມາກຄັບ. ຮະ? ແມັກຖ່າຍໃຫ້ຄັບ. ແມັກເອົານອນຮູບໜຶ່ງ ຕັ້ງຮູບໜຶ່ງເດີ. ອັນນີ້ປາງສອງພີ່ນ້ອງ. ນີ້ໜຶ່ງ ນີ້ສອງ ນີ້ສອງ. ພັງນີ້ມັນທຳມະຊາດເນາະ ມັນນານໄປກໍພັງ ຜຸພັງໄປຕາມການເວລາ ຕາມການເວລາ. ນັ້ນແຫຼະຫຼັກ ຕາມ ຫຼັກຂອງທຳມະຊາດຂອງມັນ ສາມປະການນີ້ ຕາມທຳມະຊາດ. ຕາມທຳມະຊາດ. ເຮົາມາດູຊາກທີ່ຄົນໂບລານເກົ່າແກ່ເຂົາສ້າງໄວ້ ໃຫ້ລູກຫຼານເລນໄດ້ມາຊົມວ່າຄັ້ງກ່ອນຄວາມຈະເລີນຮຸ່ງເຮືອງ ເຄີຍເກີດຂຶ້ນຢູ່ແຖບນີ້. ເປັນມໍລະດົກໂລກ. ສຸດຍອດ. ອັນນີ້ເປັນທາງມາເລີຍທາງນີ້. ໂອ້. ໂອ້ ແຕ່ລະຈຸດຈະມີໜອງພີ່ນ້ອງເນາະ. ອັນນີ້ກໍໜອງໜຶ່ງ ອັນນີ້ອີກໜອງໜຶ່ງ. ໃນເມືອງໂບລານເກົ່າແກ່ໂບລານ ຈະມີໜອງອ້ອມຮອບ ແລ້ວກໍມີປາສາດເລັກນ້ອຍ ນ້ອຍໃຫຍ່ ຄືຊິແມ່ນຂອງສະໜົມຂອງຊາວບ້ານຢູ່ໃນລອບບໍລິເວນທີ່ຮັບໃຊ້ລາຊະວັງແຫ່ງນີ້ ຫຼືວ່າປາສາດ. ອັນນີ້ປາງສອງພີ່ນ້ອງ ພີ່ນ້ອງ ປາງສອງພີ່ນ້ອງ. ນີ້ຫຼັງໜຶ່ງ ແລ້ວກໍຫຼັງທີ່ເຮົາໄປທຳອິດນັ້ນກໍຄືອີກຫຼັງໜຶ່ງ. ແມ່ນິຕາບໍ່ຖ່າຍບໍ່ຢູ່ນີ້ ຖ່າຍໃກ້ໆນີ້ງາມ. ນັ່ງລົງ ນີ້ມານັ່ງລົງຢູ່ນີ້ ເອົາຢ່ອນແຂ້ງລົງ ນັ່ງລົງ ນັ່ງລົງ. ໂອເຄ ເອີ ນີ້ລະງາມນະ ແກ້ວຕາເອີຍ ໃຫ້ຖ່າຍໃຫ້ເດີ. ງາມໆເລີຍນີ້ ປາງສອງພີ່ນ້ອງ. ອ້າວ ມີໝາແລ່ນຜ່ານ. ຍິ້ມງາມໆ ໜຶ່ງ ສອງ ໂອເຄ ຈຶ່ງໄດ້ມີຮູບໄປອ້າງເຂົາຢູ່ບ້ານ ໃຫ້ແມ່ເຖົ້າໄດ້ເບິ່ງ. ອູ້ ໂອ້ມາມ ອັນນີ້ມາອີກຮູບໜຶ່ງ. ໜຶ່ງ ສອງ ສາມ ໂອເຄ ງາມ. ໂອ້ຍ ງາມແລ້ວ. ໂອເຄ ສອງຮູບ. ຮະ? ເຂົ້າກັບທຳມະຊາດ. ໂອເຄ ມາ ມາ ມາ. ຖ່າຍໃຫ້ ບັດໜຶ່ງ ດຽວໆ ປ່ຽວໆ. ມານິຕາ ມາ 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 ບໍ່ຕ້ອງໄປໄກ ຢູ່ໃກ້ໆນີ້ ຖ່າຍຮູບ. ໂອ້ຍ ອີ່ໝາດຳ. ຫຍັບຂຶ້ນມາ ຫຍັບຂຶ້ນມາພີ້ ມາ ມາ ມາ. ໃສ່ຊຸດດຳນີ້ເດ້. ບໍ່ລະ ໂທລະສັບນັ້ນລະ. ໂທລະສັບເຈົ້າ. ເອົາ ໜຶ່ງ ສອງ ສາມ. ແບບໃດເດີ. ໂອເຄ ມາ ໄດ້ແລ້ວ ຂ້ອຍຖ່າຍໃຫ້ແລ້ວນີ້ ລາວຊິສົ່ງໃຫ້ດອກ. ໄປ ໄປ ດຳ ໂອ້ ໂອ້ ໄປ ເຂົ້າໄປ ນີ້ແຫຼະ ນີ້ມາຢູ່ບ່ອນປະໂລະຢືນນີ້. ແກ້ວຕາ ລີລາໄດ້ ມາເບິ່ງກ້ອງ. ຢືນຢູ່ພີ້ບໍ່? ເທິງພີ້ ພີ້ ພີ້ ມາເທິງພີ້ ມາ ມາເທິງພີ້ໝົດເລີຍ ມາເລັວໆ ມາເລັວໆ. ຕາລີລານັ້ນ ໂຄສະນາ ໂຄສະນາຢ່າງດຽວນັ້ນ ເອົາໃສ່. ນີ້ຢູ່ເທິງນີ້ ມາເລີຍ ມາໝົດສາມພີ່ນ້ອງ. ມາເລີຍ. ອັນນີ້ ຢ່າມາ ຖ່າຍແລ້ວຮູບໜຶ່ງໃຫ້ລະ. ແບບນີ້ກໍງາມ. ປະໂລະມາຖ່າຍນີ້ກໍມາແລ້ວ ປະໂລະ. ນີ້ກໍງາມ ແບບນີ້ກໍງາມ. ເອົາ ຖ່າຍ ຖ່າຍ ອີລອຍ ອີລອຍມາ. ເອົາລະ. ຖ່າຍດີໆເດ້. ໂອເຄ ງາມໆ. ແອັກຊັນກັບເຂົາໜ້ອຍ ອີລອຍໄປ. ເອົາ ໜຶ່ງ ສອງ ສາມ ໂອເຄ ມາ ມາ. ອີລອຍເຂົ້າມາ ມາຖ່າຍລວມມາ. ມາຖ່າຍລວມມາເລີຍ ບໍ່ຈູງ ເອົາ ມາ ມາ ຖ່າຍລວມມາ. ຍິ້ມ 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 ຍິ້ມ. ທຳມະຊາດມາ. ຢ່າຍ່າງມາພີ້ ຍ່າງໄປພຸ້ນລູກ ຫຍັບອອກໄກໆກັນ. ໃຫ້ປະໂລະຢູ່ເຄິ່ງກາງ ທິດາຢູ່ຟາກພີ້ ຟາກພີ້ ຟາກປະໂລະພີ້. ຄົນລະສອງຂ້າງ ໂອເຄ. ເອົາ ນິຕາບໍ່ຢາກຖ່າຍບໍ່? ນິຕາບໍ່ຖ່າຍດອກ ບໍ່ຖ່າຍດອກ ນິຕານີ້ບໍ່ຖ່າຍດອກ. ເອົາດຶງ ໂອ້ຍ ດຶງໂສ້ງລູກຄັກໆນີ້ກວ່ານະ ໂສ້ງນີ້ກໍບ່ຽງຢູ່ເອື້ອຍ. ປິ່ນມາ ມາ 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 ເອົາເດີ ໜຶ່ງ ສອງ ສາມ ນິຕານີ້ ຂະໜົມນີ້ ຍິ້ມງາມ. ໂອເຄ ເອົາອີກຮູບໜຶ່ງ ເອົາ ໜຶ່ງ ເດີ ນິຕາເດີ ຟ້າວເດີ. ນິຕາງາມໆນີ້ລູກ ເອົາ ເອົາ ພໍ່ພາໄປຊື້ກະແລັມ ເອົາ ໜຶ່ງ ສອງ ຍິ້ມ. ໂອເຄ ໄດ້ແລ້ວ ງາມແລ້ວ ງາມແລ້ວ. ໂອ້ ມາແລ້ວ ມາ ມາ ມາທິດາ ວາສະໜາ ມາຖ່າຍຮູບຄູ່ໃຫ້ແດ່ ມາ. ມາ ນິຕາ ມາ ດຽວພໍ່ຖ່າຍໃຫ້. ນີ້ມາຖ່າຍຢູ່ພີ້ ແຕ່ເຈົ້າຈະໄປຖ່າຍໃກ້ມັນບໍ່ງາມ ມາຖ່າຍໄກໆເລີຍ. ນີ້ ນີ້ ຄົນລະໜຶ່ງບໍ່? ພໍແລ້ວເນາະ ກ້ອງອ້າຍເນາະ. ແລ້ວເຈົ້າຈະຖ່າຍກ້ອງເຈົ້າເອງບໍ່? ໂອເຄ ເອົາ ຖ່າຍ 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 ເອົາເລີຍ. ເອົາ ແກ້ວຕາ ບໍ່ຖ່າຍນຳເອື້ອຍບໍ່? ເມື່ອຍແລ້ວ ເມື່ອແລ້ວກັບມາຖ່າຍບໍ່ໄດ້ເດ້ ໝົດແລ້ວເດ້ ບໍ່ໄດ້ຖ່າຍອີກເດ້. ເອົາ ຖ່າຍຕາມສະບາຍ. ໄປ ໄປ ນິຕາ ໄປ ແມ່ຖ່າຍໃຫ້ນີ້ ຍິ້ມງາມນີ້ລູກ. ຮູບຜູ້ດຽວຍັງບໍ່ໄດ້ເດ້ ນິຕານີ້ ຢ່າເຮັດລູກ ນິຕາ. ເອົາລູກແມ່ ຢ່າໃຫ້ຫຼິ້ນຂີ້ດິນ. ຈ້າ ມັນເປື້ອນນະ. ຖ່າຍວິດີໂອເດີ ຖ່າຍແລ້ວ. ເຮັດດີໆເດ້ ສະຖານທີ່ສັກສິດເດ້ ເຮັດດີໆ ເຮັດງາມໆ. ໄປ ໄປ ໄປ. ເອົາ ຖ່າຍແລ້ວໄປ ຖ່າຍ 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 ໂອ້ ເອົາ. ຖ່າຍໄດ້ອີກເນາະ ຖ່າຍ ຖ່າຍ ຖ່າຍນີ້ອີກ. ເອົາ ຖ່າຍໂລດ ເອົາ ເຕັມທີ່. ໜຶ່ງ ສອງ ສາມ. ຈັດການເລີຍ ເອົາ ມາ ແມ່ຊິຖ່າຍໃຫ້ນີ້. ງາມ. ເອົາເລີຍ ເອົາ ຖ່າຍແຕ່ລະບ່ອນນະ ປະມານຮູບສອງຮູບ ແລ້ວກໍພໍ. ໄປ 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 ຢູ່ນີ້ພໍລະ. ໄປ. ນີ້ເດີ ນີ້ເດີ. ເອົາ ນີ້ເດີ. ເຮັດ ນີ້ ສາມສີ່ສາວ. ມາຊະນະ. ນິຕາ. ນິຕາບໍ່ຖ່າຍບໍ່ ນິຕາ? ພໍ່ບໍ່ເອົາເງິນໃຫ້ໄດ້ນີ້ນະ ພໍ່ບໍ່ເອົາຂະໜົມໃຫ້ໄດ້. ກ້ອງນີ້ເຫລອ? ງາມຢູ່ບໍ່ນາງ? ງາມ ງາມ. ຮະ? ເຮັດແນວໃດກໍງາມ ຄົນບໍ່ງາມ ບໍ່ຄືຂ້ອຍນະ. ເຈົ້າກໍງາມແລ້ວ. ປີນຫຼັງກາກໍບໍ່ງາມ. ປີນຕົ້ນໝາກມ່ວງພຸ້ນເນາະ. ໂດຍ ຊິຂຶ້ນໃສ່ກໍງາມແບບນີ້ເບິ່ງ. ໄປ ໄປ ໄປແມ່ ສີ່ສາວນີ້ ເອົາແມ່ນີ້ ເອົາຢູ່ນີ້ ມາ ສີ່ສາວ ຫ້າສາວ ມາ ຂ້ອຍຊິຖ່າຍໃຫ້ ໄປນັ່ງລຽນກັນໄປ ສອງ ໂອເຄ ໄປ ຕ້ອງຍົວະເອົາແນວນີ້ຈັ່ງໄດ້. ກົບໃຫຍ່ເລີຍ. ໄປ ງາມແລ້ວ. ຕ້ອງມີກົບໃຫຍ່ຈຶ່ງຈະໄດ້ ສວຍແລ້ວ. ຖ່າຍເຈົ້ານີ້. ໄປ ໄປ. ໄປ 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 ເຂົາຊິຖ່າຍຮູບ ເອົາຢ່າເຂົາ ໄປ. ເອົາໄປກ່ອນ. ແລ່ນ. ໄປ. ໄປນຳ ບໍ່ຖ່າຍແຫຼະ ບໍ່ຖ່າຍແລ້ວ. ເປັນຈັ່ງໃດ ມາລອງກ້ອງແກງລະ? ໂດຍ ນິຕາ ຢ່າເຮັດເອື້ອຍ ນິຕາ ມານີ້ເລັວ ໄປທີ່ອື່ນອີກ ໄປທີ່ອື່ນອີກເນາະ ໄປ ໄປເລີຍບາດນີ້ ເກັບຄວາມຊົງຈຳດີໆເອົາໄວ້ ອອກເດີນທາງໄດ້ບາດນີ້ ເພິ່ນຖ້າເຮົາແລ້ວເດ້ ໄປໄດ້ ເພິ່ນມານຳແລ້ວເດ້ ແອດລົດມານຳແລ້ວ ໄປ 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 ບາຍ ໂອເຄ ພີ່ນ້ອງ ອັນນີ້ເຮົາກໍຈະໄດ້ເດີນທາງອອກຈາກປາສາດສີເທບ ແລ້ວກໍນີ້ລະ ບໍລິເວນອ້ອມຮອບນີ້ ເຊິ່ງບໍລິເວນປາສາດນີ້ມີເນື້ອທີ່ປະມານ 1,300 ເນາະ 1,300 ໄລ່ເນາະ ລວມໝົດທັງໝົດທັງມວນນີ້ເລີຍ ປະມານຕົກຢູ່ປະມານເທົ່າໃດເນາະ ປະມານ 2,800 ບໍ 80 ເທົ່າໃດ ເຈົ້າ ເຮົາບໍ່ໄດ້ນຳໝູ່ ຕົກກະບໍ່ຈື່ຄືກັນເນາະ ຕ້ອງຂໍໂທດຂໍອະໄພນຳ. ເອົ້າ ຫຼັງຈາກອອກຈາກສະຖານທີ່ນີ້ ປະຕູກໍຈະໄດ້ເດີນທາງມຸ່ງໜ້າສູ່ສະຖານທີ່ອື່ນອີກເນາະ. ຝາກທ່ານຜູ້ຊົມໄປຕິດຕາມ ໃຫ້ກຳລັງໃຈທີມງານຕາເຮົາທຸກໆຄົນເລີຍທີ່ເດີນທາງມາ. ພົບກັນໃໝ່ຄລິບໜ້າເນາະ. ສຳລັບຄລິບນີ້ຕາເຮົາມີຄວາມສຸກຫຼາຍເນາະ ມີຄວາມສຸກຫຼາຍເນາະ ອ້າຍນ້ອງເນາະ. ພົບກັນໃໝ່ຄລິບໜ້າ. ສຳລັບຄລິບນີ້ ຂອບຄຸນຫຼວງຕາກ່ອນ. ຂອບຄຸນຫຼວງຕາເດີທີ່ພາລູກຫຼານມາທ່ຽວ. ຂອບຄຸນຫຼວງຕາເດີ ພາລູກຫຼານມາເຈີສີເທບ ມາເຈີທຸກຢ່າງ ເຫັນທຸກສິ່ງທຸກຢ່າງທີ່ບໍ່ເຄີຍເຫັນເນາະ. ມີຄວາມສຸກຫຼາຍເນາະ. ມີຄວາມສຸກແຮງລູກຫຼານ. ໂອເຄ ບາຍບາຍ. ບາຍບາຍ.